ܗܠܒܬ، ܟܕ ܚܝܪܢ ܡܢܚܐ ܬܐܘܡܢܢܘ ܡܡܝ، ܗܕܝܐ ܒܙܡܪܢ ܚܕܐ ܙܡܝܪܬܐ ܐܕܝܐ. ܪܒܐ ܨܦܝܝ. ܠܐ ܟܪܒܬ ܡܢܝ ܝܐ ܪܘܚܝ، ܠܐ ܟܪܒܬ ܡܢܝ ܝܐ ܪܘܚܝ، ܩܕ ܦܨܚ ܠܒܝ ܒܟܠ ܥܕܢܐ، ܐܦ ܗܘ ܚܡܪܐ ܫܩܘܠ ܠܗ ܡܝܕܝ، ܩܕ ܪܘܢ ܕܪܘܐ ܒܚܕ ܥܕܢܐ. ܐܦ ܗܘ ܚܡܪܐ ܫܩܘܠ ܠܗ ܡܝܕܝ، ܩܕ ܪܘܢ ܕܪܘܐ ܒܚܕ ܥܕܢܐ. ܠܝܠܐ ܒܐܬܝܐ ܝܐ ܫܢܬܝ، ܠܝܠܐ ܒܐܬܝܐ ܝܐ ܫܢܬܝ، ܩܐ ܕܝܘܢܝ ܕܦܝܫܠܗ ܒܓܢܐ، ܠܐ ܡܬܚܡܢܬ ܒܘܬ ܙܘܠܙܐ، ܗܕܐ ܡܛܝܬܐ ܝܗܘܐ ܥܕܢܐ. ܠܐ ܡܬܚܡܢܬ ܒܘܬ ܙܘܠܙܐ، ܗܕܐ ܡܛܝܬܐ ܝܗܘܐ ܥܕܢܐ. ܦܘܠܝ ܒܕܪܥܢܢܘܟ ܡܘܚܒܝ، ܦܘܠܝ ܒܕܪܥܢܢܘܟ ܡܘܚܒܝ، ܪܘܐ ܠܝ ܪܒܐ ܕܠܐ ܡܪܢܐ، ܡܢ ܫܘܩܬܐ ܕܦܘܡܘܟ ܛܘܥܐ ܠܝ، ܐܘܦ ܙܐ ܐܢܐ ܒܬ ܣܦܪܢܐ. ܡܢ ܫܘܩܬܐ ܕܦܘܡܘܟ ܛܘܥܐ ܠܝ، ܐܘܦ ܙܐ ܐܢܐ ܒܬ ܣܦܪܢܐ. ܦܘܠܝ ܒܕܪܥܢܢܘܟ ܡܘܚܒܝ، ܦܘܠܝ ܒܕܪܥܢܢܘܟ ܣܘܓܘܠܝ، ܪܘܐ ܠܝ ܪܒܐ ܕܠܐ ܡܪܢܐ، ܡܢ ܫܘܩܬܐ ܕܦܘܡܘܟ ܛܘܥܐ ܠܝ، ܐܘܦ ܙܐ ܐܢܐ ܒܬ ܣܦܪܢܐ، ܒܬ ܣܦܪܢܐ، ܒܬ ܣܦܪܢܐ. ܒܣܝܡܐ ܪܒܐ ܡܝܩܪܐ ܢܝܢܘܣ. ܐܝܟ ܡܕܟܝܪܘܟܘܢ، ܙܡܪܬܐ ܝܗܘܐ ܕܡܢܚܐ ܡܡܘܢܘܟܘܢ، ܡܡܘܟܘܢ ܬܐܘܡܐ ܢܢܘ. ܗܘ ܕܦܫܡܬܐ ܓܘܪܬܐ ܩܕ ܗܘܐ ܠܗ ܒܝܗ ܚܕ ܟܘܪܗܢܐ ܣܪܘܫܐ، ܝܢ ܚܕ ܡܪܥܐ ܩܛܘܠܐ، ܘܡܥܒܕ ܠܗ ܕܫܒܩ ܠܫܢ̈ܐ ܙܒܢܢܝ̈ܐ ܟܕ ܗܘ ܓܘ ܫܢ̈ܐ ܕܥܠܝܡܘܬܐ، ܡܨܚ ܕܐܡܪܚ. ܐܗܐ ܙܡܪܬܐ ܕܙܡܝܪܐ ܠܘܟܘܢ ܦܝܫܬܐ ܗܘܐ ܙܡܝܪܬܐ ܒܡܢܚܐ ܬܐܘܡܐ ܐܘܕܘܢ ܦܪܡܐ. ܓܘ ܙܘܠܩܠܐ ܒܥܕܢܐ ܕܝܗ. ܓܘ ܙܘܠܩܠܐ ܒܥܕܢܐ. ܛܒܝܥܐ ܠܗ ܘܦܪܝܣܐ ܠܗ ܓܘ ܚܕ ܡܢ ܙܘܠܩܠܐ. ܡܫܘܚܬܐ ܕܐܗܐ ܙܡܪܬܐ ܝܢ ܚܒܪܢܐ ܦܝܫܐ ܝܗܘܐ ܟܬܝܒܐ ܗܪ ܒܩܢܝܐ ܕܡܢܚܐ؟ ܐܘ ܟܠܗ ܙܡܝܪ̈ܬܐ ܟܬܘܒܐ ܝܢܐ ܒܓܢܗ. ܟܠ ܙܡܝܪ̈ܬܐ ܕܝܠܗ ܦܪܝܣܐ، ܛܒܝܥܐ ܘܦܪܝܣܐ ܦܝܫܐ ܝܢܐ ܟܬܝܒܐ ܒܩܢܝܐ ܕܓܢܗ. ܘܪܚܢܐ ܕܙܡܪܬܐ. ܐܘܐ ܣܗܡܐ ܐܘ ܒܘܫ ܓܘܪܐ ܡܢ ܙܡܪ̈ܝܬܐ ܥܒܝܕ ܠܗ، ܪܚܢܐ ܥܒܝܕ ܠܗ ܒܓܢܗ ܗܠܒܬ. ܒܠܟܐ ܫܩܝܠܐ ܠܗ ܚܕ ܝܢ ܬܪܝ ܪ̈ܚܢܐ ܒܚܫܒܬܝ ܬܘܪ̈ܟܝܐ. ܫܩܝܠܐ ܠܗ ܚܕܟܡܐ ܪ̈ܚܢܐ ܒܨܘܪ̈ܐ ܡܢ ܠܫܢܐ ܬܘܪܟܝܐ، ܡܢ ܙܡܪ̈ܝܬܐ ܬܘܪܟܝܐ، ܐܝܢܐ ܒܘܫܝܘܬܐ ܕܙܡܪ̈ܝܬܐ ܝܗܘܐ ܡܠܚܡܢܐ ܕܪܚܢܐ ܒܓܢܗ ܘܡܫܘܚܝܬܐ. ܒܣܝܡܐ ܪܒܐ ܩܐ ܕܐܗܐ ܡܕܥܢܘܬܐ. ܟܡܐ ܫܢ̈ܐ ܝܗܘܐ ܡܢܚܐ ܐܝܡܢ ܕܫܘܩ ܠܗ ܠܐܢܝ ܚܝ̈ܐ ܬܚܪܘܬܘܢ؟ ܒܚܫܒܬܝ ܝܢ 35 ܝܢ 36 ܗܕܟܐ ܡܢܕܝ. ܩܘܪܒܐ 35، 36. ܘܐܢܐ ܚܕܘܢ ܒܬܟܪܐ ܐܗܐ ܟܘܪܗܢܐ ܩܝܬܐ ܒܝܗ ܘܗܘܢ ܓܘ ܫܢ̈ܐ ܕܙܥܘܪܘܬܐ. ܘܓܘ ܕܗܝ ܥܕܢܐ ܟܕ ܗܘ ܡܪܝܥܐ، ܘܪܒܐ ܡܢ ܥܕܢܬ̈ܐ ܟܐ ܗܘܐ ܗܘܐ ܓܘ ܒܝܬ ܟܪ̈ܝܗܐ. ܒܣ ܐܗܐ ܡܘܣܝܩܝ ܗܪ ܬܘܡܡܐ ܠܗ؟ ܠܐ ܝܠܗ ܟܠܝܐ. ܠܐ ܝܠܗ ܟܠܝܐ ܡܢ ܡܘܣܝܩܝ، ܡܢ ܟܬܒܬܐ ܕܡܘܫܚܬܐ ܕܡܘܣܝܩܝ ܘܡܢ ܪܚܢܐ ܩܐ ܡܘܣܝܩܝ ܘܩܐ ܙܡܪ̈ܐ. ܟܡܐ ܙܘܠ ܩܠܐ ܝܢ ܛܘܥܝܬܐ ܓܘ ܕܗܝ ܥܕܢܐ ܕܡܨܝܐ ܝܠܗ ܛܘܝܥܐ؟ ܐܘܐ، ܐܘ ܕܝܠܗ ܦܪܝܣܐ، ܝܥܢܝ ܐܢܫܐ ܫܡܝܥܐ ܝܠܗ ܚܕ ܙܘܠ ܩܠܐ. ܚܕ ܙܘܠ ܩܠܐ. ܥܒܕ ܗܘܐ ܠܗ ܚܕ ܙܘܠ ܩܠܐ، ܠܐ ܗܘܐ ܠܗ، ܠܐ ܦܪܣ ܗܘܐ ܠܗ، ܠܐ ܬܘܡܡ ܗܘܐ ܠܗ ܗܠ ܚܪܬܐ. ܘܐܝܬ ܗܘܐ ܠܗ ܙܡܪ̈ܝܬܐ ܗܠܒܬ ܦܝܫܐ ܝܠܗ ܡܘܠܚܡܐ ܩܐ ܕܝܗ، ܐܚܟܝ ܠܐ ܝܠܗ ܙܡܝܪܐ. ܝܥܢܝ ܐܝܬ ܠܗ ܙܡܪ̈ܝܬܐ ܐܚܪ̈ܢܐ ܕܠܐ ܝܢܐ ܦܝܫܐ ܦܪܝܣܐ ܒܓܢܗ. ܡܬܚܪܚ ܚܕ ܙܘܠ ܩܠܐ ܗܘܕܪܐ ܗܘܐ ܩܕ ܛܒܥ ܗܘܐ ܠܗ ܘܦܪܣ ܗܘܐ ܠܗ، ܒܣ ܠܐ ܡܘܢܬܐ ܠܗ ܓܘ ܕܐܢܐ. ܘܐܝܬ ܠܗ ܙܡܪ̈ܝܬܐ ܐܚܪ̈ܢܐ. ܘܐܢܝ ܙܡܪ̈ܝܬܐ ܕܠܐ ܝܢܐ ܦܪܝܣܐ، ܦܝܫܐ ܝܢܐ ܦܪܝܣܐ ܝܢ ܙܡܝܪ̈ܐ ܒܙܡܪ̈ܐ ܐܚܪ̈ܢܐ؟ ܕܠܐ ܝܢܐ ܦܪܝܣܐ، ܗܠ ܗܕܝܐ ܠܐ ܝܢܐ، ܒܠܟܐ ܐܢܫ̈ܐ ܚܒܪ̈ܘܬܐ ܝܕܥܢ̈ܐ ܒܗܝ ܥܕܢܐ ܫܡܝܥܐ ܝܢܐ ܡܢ ܓܘ ܬܘܝܬܐ ܕܐܙܠܝ ܗܘܘ ܟܣܠܗ ܕܝܗ ܠܡܕܝܢܬܐ، ܗܘ ܚܝܐ ܗܘܐ ܓܘ ܚܠܒ. ܡܕܝܢܬܐ ܕܚܠܒ، ܣܘܪܝܐ. ܪܒܐ ܡܢ ܥܡܐ ܕܝܢ ܐܝܟ ܕܐܙܠ ܗܘܐ ܩܐ ܚܠܒ ܒܥܒܕ ܗܘܐ ܟܣܠܗ ܚܙܐ ܗܘܐ ܠܗ، ܝܬܒ ܗܘܐ، ܙܡܪ ܗܘܐ. ܬܘܝ ܫܡܝܥܐ، ܐܚܟܝ ܚܕ ܡܢܕܝ، ܐܢܘ ܕܝܠܗ ܦܝܫܐ ܦܪܝܣܐ، ܠܐ ܝܠܗ ܦܪܝܣܐ ܐܢܝ ܙܡܪ̈ܝܬܐ. ܘܐܚܬܘܢ ܡܬܚܪܚ ܩܕܡ ܥܕܢܐ ܛܒܝܥܘܬܘܢ ܘܦܪܝܣܐ ܗܠ 12 ܒܝܠ ܙܘܠ ܩܠܐ ܘܪܩܩܐ ܡܘܣܝܩܝܐ. ܐܝܬܠܘܟܘܢ ܓܘ ܕܐܢ 12 ܛܒܥܝܬ̈ܐ ܕܡܘܣܝܩܝ، ܐܝܬܠܘܟܘܢ ܙܡܝܪܘܬܘܢ ܡܢ ܙܡܪ̈ܝܬܐ ܕܡܢܚܐ ܬܐܘܡܐ ܓܘܗ؟ ܐܝܬܠܝ ܚܕ ܥܒܕ ܗܘܐ ܠܝ، ܒܚܫܒܬܝ ܕܐܪܒܥܐ ܝܢ ܕܚܡܫܐ ܙܘܠ ܩܠܬ̈ܐ ܥܒܕ ܗܘܐ ܠܝ، ܥܒܕ ܗܘܐ ܠܝ ܙܡܪ̈ܝܬܐ ܥܬܝܩ̈ܐ، ܗܠܒܬ ܗܘܐ ܙܡܪ̈ܝܬܐ ܕܡܢܚܐ ܬܐܘܡܐ، ܐܢܐ ܐܝܬ ܗܘܐ ܕܡܢܚܐ ܐܘܫܥܢܐ ܝܘܐܝܠ، ܘܐܝܬ ܗܘܐ ܕܡܢܚܬܐ ܫܡܝܪܡ، ܗܠܒܬ ܐܢܝ ܙܡܪ̈ܐ ܓܘܪ̈ܐ ܦܝܫܐ ܝܢܐ ܕܝܗ ܒܙܒܢܐ ܥܒܝܪܐ ܘܗܠ ܗܕܝܐ. ܒܣܡܐ ܓܢܘܟܘܢ. ܗܘܐ ܢܝܚܐ ܡܢܚܐ ܬܐܘܡܐ، ܘܐܚܢܢ ܡܐܟ ܕܒܚܙܝܐ ܝܘܚ، ܐܦܢ ܕܝܠܗ ܫܒܝܩܐ ܠܕܐܢܝ ܚܝ̈ܐ، ܐܝܢܐ ܣܘܥܪܢܐ ܘܫܘܠܢ̈ܐ ܐܘܡܢܝ̈ܐ ܦܝܫܢ̈ܐ ܝܢܐ ܘܒܬ ܬܡܡܝ ܥܡ ܝܘܒܠܐ ܕܒܐܬܝܐ ܝܢܐ. ܗܕܝܐ، ܡܢ ܩܕܡ ܥܕܢܐ ܡܘܕܟܪܘܟܘܢ ܐܦ ܐܚܘܢܘܟܘܢ ܪܒܐ، ܝܥܢܝ ܐܚܘܢܘܟܘܢ ܓܘܪܐ ܓܡܝܠ. ܘܡܘܕܟܪܘܟܘܢ ܩܕ ܒܘܫܝܘܬܐ ܕܙܡܝܪ̈ܝܬܐ ܕܝܘܟܘܢ ܦܝܫܐ ܝܢܐ ܟܬܝܒ̈ܐ ܒܩܢܝܐ ܕܡܝܩܪܐ ܓܡܝܠ. ܕܐܟܝ ܘܡܢ ܐܝܡܢ ܐܚܬܘܢ ܐܚܬܘܬܘܢ ܒܕܟܪܐ ܩܕ ܐܚܘܢܘܟܘܢ ܓܡܝܠ ܐܝܬ ܗܘܐ ܠܗ ܐܦ ܗܝ ܡܘܗܒܬܐ ܘܗܝ ܚܘܒܐ ܕܙܡܪܐ ܘܗܝ ܡܨܝܬܐ ܠܫܢܝܐ ܩܕ ܡܨܐ ܠܗ ܕܟܬܒ ܠܐܢܝ ܡܘܫܚܬ̈ܐ ܝܢ ܚܒܪ̈ܢܐ ܕܙܡܝܪ̈ܝܬܐ؟ ܗܠܒܬ ܓܡܝܠ ܐܢܐ ܒܘܫ ܓܘܪܐ ܝܠܗ ܡܢܝ ܒܠܟܐ ܒ5 ܝܢ 6 ܫܢ̈ܐ. ܦܒܘܬ ܕܗܕܟܐ ܐܢܐ ܐܝܓܗ ܕܓܘܪܘܣ ܠܝ ܘܦܝܫ ܠܝ ܦܪܡܐ ܒܘܬ ܚܕܟܡܐ ܙܡܪܐ ܘܡܘܣܝܩܝ. ܓܡܝܠ ܝܗܘܐ ܥܒܝܪܐ ܓܘ ܕܐܘܐ ܓܓܠܐ ܡܢ ܩܕܡ ܡܢܝ. ܡܢ ܒܬܪ ܕܥܒܝܪܗ ܫܢ̈ܐ ܐܢܐ ܚܙܐ ܠܝ ܐܝܬ ܠܗ ܓܡܝܠ ܙܡܝܪ̈ܝܬܐ ܟܬܝܒܐ ܩܐ ܕܝܗ ܘܐܘܢ ܓܘ 14 ܫܢ̈ܐ. ܐܘܢ ܓܘ 14 ܫܢ̈ܐ. ܐܝܢܐ ܐܢ ܫܡܥܬ ܩܐ ܙܡܝܪܬܐ ܒܚܙܬ، ܝܥܢܝ ܚܕ ܕܪܓܐ ܥܠܝܐ ܓܘ ܐܘܪܚܐ ܕܟܬܒܬܐ ܕܙܡܝܪܬܐ. ܠܐ، ܝܥܢܝ ܠܐ ܗܡܢ ܐܢܫܐ ܐܢ ܐܘܐ ܝܠܗ ܓܘ 14 ܫܢ̈ܐ ܟܬܝܒܐ ܗܕܟܐ ܙܡܝܪ̈ܝܬܐ. ܘܒܠܟܐ ܐܢ ܗܘܐ ܠܗ ܦܘܪܣܐ، ܓܘ ܕܐܝܐ ܬܦܩܬܐ ܡܫܡܥܚ ܚܕ ܡܢܕܝ ܕܝܠܗ ܟܬܝܒܐ ܐܢ ܐܘܐ ܓܘ 14 ܫܢ̈ܐ. ܗܪ ܐܝܬܠܢ ܣܒܪܐ ܒܗܘ ܡܢܕܝ ܒܚܝܠܬܐ. ܡܘܕܟܪܘܟܘܢ ܩܕ ܐܘܢ ܡܢ ܕܟܪܬܘܟܘܢ ܐܘܢ ܟܐ ܟܬܒ ܗܘܐ ܡܘܫܚܬܐ ܕܙܡܪܐ. ܙܡܝܪܐ ܝܠܗ ܡܝܩܪܐ ܓܡܝܠ ܘܛܒܝܥܐ ܝܠܗ ܚܕ ܡܢܕܝ ܓܘ ܙܡܪܐ ܝܢ ܒܣ ܟܬܒܐ ܝܠܗ؟ ܒܠܐ، ܡܐ ܐܡܪܢܘܟ ܓܡܝܠ، ܐܝܬ ܗܘܐ ܠܗ ܚܕ ܩܠܐ ܒܠܟܐ، ܝܥܢܝ ܒܨܘܪܐ ܕܩܠܐ، ܠܐ ܒܣ ܓܘ ܥܡܐ ܕܝܢ، ܓܘ ܡܕܢܚܐ ܕܐܝܬ ܗܘܐ ܠܗ ܗܕܟܐ ܩܠܐ. ܩܠܐ ܡܕܢܚܝܐ ܘܐܘܢ ܙܥܘܪܐ. ܐܘܢ ܙܥܘܪܐ ܪܒܐ ܓܘ ܐܫܬܐ ܝܢ ܫܒܥܐ ܫܢ̈ܐ. ܒܚܫܒܬܝ ܬܪܝ ܝܢ ܬܠܬ ܙܡܪ̈ܝܬܐ، ܬܪܝ ܝܢ ܬܠܬ ܦܝܫܐ ܝܢܐ ܟܣܠܢ ܣܘܓܠܐ ܩܕܡܬܐ. ܗܠܒܬ، ܡܐܟ ܕܐܡܪܝ ܐܠܘܟ، ܐܕܒܪ ܡܘܣܐ، ܪܒܝ ܐܕܒܪ ܡܘܣܐ، ܘܬܐܘܡܐ ܢܢܘ، ܘܐܚܘܢܐ ܕܪܒܝ ܐܕܒܪ ܝܬܪܘܢ. ܐܦ ܗܘܐ ܚܕ ܢܩܘܫܐ ܕܡܘܣܝܩܝ. ܐܢܝ ܝܬܝ ܗܘܘ ܟܣܠܢ ܡܩܝܡܝ ܗܘܘ ܩܐ ܓܡܝܠ، ܣܒܒ ܪܒܐ ܚܡܠܝ ܗܘܘ ܒܘܬ ܩܠܐ ܕܝܗ. ܡܚܝ ܗܘܘ ܡܢܗ ܕܝܗ ܒܘܬ ܡܢܝ، ܘܐܘܐ ܙܡܪ ܗܘܐ. ܒܚܫܒܬܝ ܝܢ ܬܪܝ ܝܢ ܬܠܬ ܙܡܪ̈ܝܬܐ ܦܝܫܐ ܝܢܐ ܗܠ ܗܕܝܐ ܓܘ ܙܘܠܩܠܐ ܥܬܝܩܐ ܗܠܒܬ. ܦܝܫܐ ܝܢܐ ܛܒܝܥܐ. ܗܐ، ܙܡܝܪܐ، ܐܘܢ ܓܘ ܚܡܫܐ، ܐܫܬܐ، ܓܘ ܐܫܬܐ ܝܢ ܫܒܥܐ ܦܝܫܐ ܝܢܐ ܙܡܝܪܐ ܓܘ ܒܝܬܐ، ܓܘ ܬܘܬܐ، ܠܐ ܝܠܗ ܓܘ ܣܬܘܕܝܘ. ܠܐ، ܣܬܘܕܝܘ. ܗܠܒܬ ܒܢ ܥܕܢܬܐ ܠܐ، ܡܪܐ ܝܥܢܝ ܡܢ ܒܬܪ ܕܗܝܓܗ ܠܐ ܝܠܗ ܡܓܘܪܒܐ ܕܙܡܪ. ܠܐ. ܠܐ. ܘܝܢܩܫ ܥܠ ܡܐܢ̈ܐ ܕܡܘܣܝܩܐ، ܡܝܩܪܐ ܓܡܝܠ؟ ܝܢܩܫ ܠܛܢܒܘܪܐ ܒܣ ܐܘܐ ܟܦܠܝܐ ܝܠܗ، ܟܦܝܐ ܝܥܢܝ. ܗܐ. ܚܕܟܡܐ ܛܢܒܘܪܐ ܓܘ ܒܝܬܐ، ܗܘܝ ܛܢܒܘܪܐ ܓܘ ܒܝܬܐ، ܐܘ ܡܚܐ ܩܠܒ ܘܠܐ ܚܕܟܡܐ ܙܚܡܬ ܕܝܗܘܝ. ܒܣ ܐܘ ܢܩܫ ܚܕܟܡܐ ܒܣ ܠܐ ܝܠܗ. ܣܒܒ ܐܝܐ ܡܛܘܪܣܬܐ ܝܠܗ ܩܕ ܗܘܝ ܩܐ ܝܡܝܢܝܐ ܝܠܗ ܩܐ. ܐܘ ܡܨܐ ܩܠܒ ܠܢ ܐܢ ܓܕܐ ܕܝܗ، ܘܬܪ̈ܐ. ܝܬܪ̈ܐ، ܗܐ. ܡܩܠܒܝ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܓܡܝܠ ܝܠܗ ܚܕ ܪܚܡܐ ܕܝܝ ܡܢ ܙܥܘܪܘܬܢ. ܐܦܢ ܕܦܪܝܫܘܚ ܡܢ ܚܕܕܐ ܡܢ 37 ܫܢ̈ܐ، ܡܢ ܙܒܢܐ ܕܥܠܝܡܘܬܐ ܕܫܒܩ ܠܝ ܠܐܬܪܐ ܕܣܘܪܝܐ ܘܐܬܐ ܠܝ ܠܡܠܟܘܬܐ ܕܣܘܝܕܐ ܡܥ ܐܒܗܝ. ܟܕ ܬܚܪܢ ܚܕ، ܒܙܒܢܐ ܕܝܘܚ ܙܥܘܪ̈ܐ، ܚܕ ܝܠܐ، ܝܥܢܝ، ܐܝܬ ܗܘܐ ܠܗ ܗܘܢܐ ܚܪܘܦܐ، ܘܐܝܬ ܗܘܐ ܠܗ ܗܡܙܡܝܬ̈ܐ، ܚܕ ܚܕ ܓܗܐ ܫܡܥܢ ܗܡܙܡܝܬ̈ܐ ܒܫܘܝܐ ܡܢ ܓܘܪܐ ܡܢ ܓܢܗ، ܡܐܟ ܕܐܡܪܝ. ܩܐ ܗܕܟܐ ܟܣܠܝ ܠܐ ܝܠܗ ܚܕ ܡܢܕܝ ܡܥܓܒܢܬܐ ܩܕ ܓܡܝܠ ܡܛܝܐ ܝܠܗ ܠܐܗܐ ܕܪܓܐ ܥܠܝܐ ܕܟܬܒܬܐ ܕܡܫܘܚܬܐ. ܘܐܢܐ ܦܪܨܘܦܐܝܬ، ܪܒܐ ܟܐ ܫܩܠܢ ܒܘܣܡܐ، ܟܐ ܩܢܢ ܒܘܣܡܐ ܡܢ ܕܐܢܝ ܡܫܘܚܝܬ̈ܐ ܕܐܢ ܗܘܝ ܓܘ ܙܡܪܐ، ܝܢ ܡܫܘܚܝܬ̈ܐ ܕܦܝܫܐ ܝܢܐ ܟܬܝܒܐ ܒܩܢܝܐ ܕܐܚܘܢܐ ܘܪܚܡܐ ܓܡܝܠ. ܒܣ، ܡܝܩܪܐ ܓܡܝܠ، ܩܪܝܐ ܝܠܗ ܡܘܣܝܩܝ ܝܢ ܐܘܢ ܗܪ ܡܢ ܡܘܗܒܬܐ ܘܡܢ، ܠܐ ܝܠܗ ܩܪܝܐ ܚܕ ܡܢܕܝ ܐܟܕܝܡܝܐ، ܠܐ ܝܠܗ ܩܪܝܐ، ܒܣ ܚܙܝ ܕܐܟܝ ܝܠܗ ܗܘܝܐ، ܐܝܓܗ ܕܩܝܡܚ ܐܡܪܢ ܓܘ ܚܕ ܓܓܠܐ، ܓܘ ܚܕ ܒܝܬܘܬܐ ܗܪ ܒܫܩܠܬ ܚܕܟܡܐ ܡܐܟܐ ܘܚܕܟܡܐ ܡܐܟܐ ܘܚܕܟܡܐ ܡܐܟܐ، ܦܗܘܠ ܚܕܝܬܐ. ܪܒܐ، ܪܒܐ ܓܘܪܬܐ. ܐܘܢ ܠܐ ܝܠܗ ܩܪܝܐ ܒܣ ܐܝܬ ܠܗ ܝܕܥܬܐ ܒܘܬ music ܣܒܒ ܡܐܟ ܕܐܡܪܝ ܩܐ ܕܝܘܟ إنه ܚܡܠ، إنه ܙܡܪ ܘܐܝܬ ܠܗ ܡܨܝܬܐ ܕܙܡܪ. ܘܐܢܐ ܡܚܕܘܢ ܪܥܫܐ ܡܢ ܫܡܥܝܬ̈ܐ ܕܐܢܝ ܙܡܪ̈ܐ، ܝܢ ܟܬܒܝܬ̈ܐ ܕܡܝܩܪܐ ܓܡܝܠ ܟܕ ܐܝܬ ܠܗ ܚܕ ܕܪܓܐ ܥܠܝܐ ܓܘ ܠܫܢܢ ܐܬܘܪܝܐ. ܕܘܣ. ܘܒܘܩܪܝ ܐܦ ܝܠܗ، ܡܢ ܐܝܟܐ ܝܠܦ ܠܗ ܩܪܝܢܐ ܡܢܕܝ ܩܕܡܝܐ ܩܪܝܬܐ ܕܠܫܢܐ ܐܬܘܪܝܐ ܟܕ ܝܕܥܚ ܕܐܣܩܘܬܐ ܘܦܝܫܬܐ ܝܠܗ ܡܘܕܟܪܬܐ ܓܘ ܬܦܩܝܬ̈ܐ ܐܚܪ̈ܢܐ ܓܘ ܕܦܢܕ ܗܓܝܢܐ ܐܬܘܪܝܐ ܩܕ ܓܘ ܐܬܪܐ ܕܣܘܪܝܐ ܠܝܬ ܗܘܐ ܠܢ ܗܘ ܦܣܣܐ ܩܕ ܩܪܚ ܗܘܐ، ܐܠܐ ܒܐܘܪܚܐ ܕܥܘܡܪܐ ܩܐ ܚܕ ܠܫܢܐ ܕܬܘܕܝܬܐ ܡܫܝܚܝܬܐ. ܕܐܟܝ ܘܐܝܡܢ ܝܠܦ ܠܗ ܡܝܩܪܐ ܓܡܝܠ ܘܕܐܟܝ ܡܨܐ ܠܗ ܕܥܒܪ ܓܘ ܥܘܡܩܐ ܕܠܫܢܐ ܩܕ ܡܨܐ، ܣܒܒ ܐܢ ܠܐ ܗܘܐ ܠܗ ܐܢܫܐ ܚܕ ܕܪܓܐ ܡܬܪܫܡܢܐ ܡܢ ܕܠܫܢܐ ܓܘ ܣܦܪܝܘܬܐ ܕܠܫܢܐ ܠܐ ܡܨܐ ܕܟܬܒ ܡܘܫܚܬܐ ܗܕܟܐ ܣܩܝܠܐ. ܐܝܟ ܕܡܘܬܚܪܘ ܓܘ ܐܬܪ̈ܘܬܐ ܕܝܢ ܠܝܬ ܗܘܐ ܠܢ ܗܠ ܗܕܟܐ ܚܐܪܘܬܐ، ܒܠܟܐ ܒܐܢܝ ܫܢ̈ܐ ܐܚܪ̈ܝܐ ܗܘܐ ܠܗ ܓܘ ܐܬܪܐ ܕܒܝܬ ܢܗܪܝܢ ܓܘ ܥܝܪܩ، ܗܘܐ ܠܗ ܡܕܪܫܝܬܐ ܕܢܕܝܠܢܝܘܬܐ ܕܡܩܪܝܬܐ ܕܠܫܢܐ. ܗܠܒܬ ܓܘ ܐܬܪܐ ܕܝܢ ܠܝܬ ܗܘܐ ܒܠܟܐ ܒܐܢܝ ܚܡܫܐ ܫܢ̈ܐ ܐܚܪ̈ܝܐ ܝܢ ܐܫܬܐ ܝܢ ܫܒܥܐ ܫܢ̈ܐ. ܩܕܡ ܗܕܟܐ ܩܪܚ ܗܘܐ ܓܘ ܥܘܡܪ̈ܢܐ. ܓܡܝܠ ܗܘܝܐ ܝܠܗ ܓܘ ܣܝܥܬܐ ܕܙܡܪ̈ܐ ܓܘ ܐܬܪܐ ܕܠܒܢܢ ܩܐ ܡܬܚܐ ܕܟܡܐ ܫܢ̈ܐ. ܒܚܫܒܬܝ ܬܡܐ ܥܒܕܬܐ ܝܠܗ ܡܥܕܢܘܬܐ. ܩܕ ܗܘܐ ܩܘܝܐ ܒܘܬ ܠܫܢܐ. ܩܕܡ ܗܘܐ ܠܗ ܚܕ ܢܣܝܢܐ ܡܬܪܫܡܢܐ ܡܢ ܕܐܗܐ، ܓܘ ܕܐܗܐ ܣܝܥܬܐ ܕܙܡܪ̈ܐ ܓܘ ܐܬܪܐ ܕܠܒܢܢ. ܗܪ ܗܕܟ ܝܠܗ. ܪܒܐ ܨܦܝܝ. ܕܥܪܚ ܠܫܘܠܘܟܘܢ ܐܚܬܘܢ، ܟܕ ܠܐ ܝܬܘܢ ܗܪ ܙܡܪ̈ܐ، ܒܣ ܗܘܝܬܘܢ ܐܦ ܡܠܦܢ̈ܐ ܓܘ ܚܩܠܐ ܕܡܘܣܝܩܝ ܘܚܩܠܐ ܕܠܫܢܐ ܐܬܘܪܝܐ. ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܐܚܬܘܢ ܕܐܟܝ ܡܫܘܪܐ ܠܘܟܘܢ ܘܐܝܟܐ ܥܒܝܪܘܟܘܢ ܓܘ ܚܩܠܐ ܕܡܠܦܬܐ ܕܡܘܣܝܩܝ ܘܩܪܝܬܐ ܗܠܒܬ ܒܠܫܢܐ ܐܬܘܪܝܐ. ܒܘܬ ܠܫܢܐ، ܗܠܒܬ ܡܐܟ ܕܐܡܝܪܢ ܡܕܟܝܪܢ، ܝܥܢܝ ܐܢܫܐ ܩܕ ܡܨܐ ܓܘܫ ܠܩܕܡܐ، ܓܘܫ ܦܣܘܥܝܬܐ ܨܦܝܝ ܠܩܕܡܐ، لازم ܗܘ ܬܟܠܘܢܐ ܠܓܢܗ ܕܝܗ، ܠܐ ܬܟܠܐ ܠܓܢܗ ܕܝܗ. ܦܐ ܒܘܬ ܗܕܟܐ ܩܪܝܢ ܒܫܢ̈ܐ ܕܙܥܘܪܘܬܐ ܓܘ ܥܘܡܪܐ ܡܐܟ ܟܠܗ ܥܠܝܡ̈ܐ ܕܡܬܘܬܐ. ܝܙܠܝ ܗܘܐ ܠܥܘܡܪܐ ܐܢܐ ܝܠܦܝ ܗܘܐ ܬܡܐ. ܗܘܐ ܗܘܐ ܠܗ ܚܕ تجربة ܩܐ ܕܝܝ، ܚܕ ܓܘܪܒܐ. ܓܘܪܒܐ ܝܢ ܚܕ ܢܣܝܢܐ. ܡܬܚܐ ܕ6 ܝܢ 7 ܫܢ̈ܐ، ܗܘܐ ܗܘܐ ܠܝ ܡܢ ܣܝܥܬܐ ܕܙܡܪ̈ܐ ܓܘ ܥܕܬܐ ܕܢܫܡܘܢܝ ܓܘ ܩܪܝܬܐ ܕܗܠܡܘ ܒܣܘܪܝܐ. ܒܐܬܪܐ ܕܚܒܪ، ܐܩܠܝܡܐ ܕܚܒܪ. ܐܝܐ ܐܝܬ ܠܗ ܟܪ ܪܒܐ ܓܘܪܐ ܟܣܠܝ ܩܕ ܐܢܐ ܒܘܫ ܗܘܐ ܠܝ ܢܣܝܢܐ، ܒܘܫ ܗܘܐ ܠܝ ܡܨܝܬܐ ܓܘ ܠܫܢܐ. ܗܠܒܬ ܐܢܐ ܒܘܫ ܙܘܕܐ، ܣܗܡܐ ܒܘܫ ܙܘܕܐ ܥܒܝܪܝ ܓܘ ܣܝܥܬܐ ܕܙܡܪ̈ܐ ܩܐ ܡܠܦܬܐ ܕܐܘܪܚܐ ܕܙܡܪܬܐ. ܒܠܟܐ ܚܕܟܡܐ ܒܘܫ ܙܘܕܐ، ܝܥܢܝ ܐܢ ܕܠܐ ܝܢܐ ܡܐܟ ܗܕܡ̈ܐ ܕܗܘܝ ܓܘ ܣܝܥܬܐ ܕܙܡܪ̈ܐ، ܒܠܟܐ ܐܝܬ ܗܘܐ ܠܝ ܚܕܟܡܐ ܒܘܫ ܙܘܕܐ ܝܕܥܬܐ ܒܘܫ ܡܢܝܗܝ. ܒܣ ܐܢܐ ܥܒܝܕܘܢ ܐܝܟ ܕܝܢ ܥܒܝܕܐ ܐܢܐ ܚܕ ܝܘܬܪܢܐ ܗܘܝܐ ܠܗ ܩܐ ܕܝܝ، ܒܚܫܒܬܝ ܩܐ ܕܝܝ ܗܘܝܐ ܠܗ ܒܘܫ ܙܘܕܐ. ܗܡܫܐ ܐܝܡܢ ܕܐܢܫܐ ܝܠܗ ܥܒܪܐ ܓܘ ܚܩܠܐ ܕܡܠܦܬܐ، ܒܝܠܦܐ ܝܠܗ ܐܦ ܐܢ ܪܒܐ. ܕܘܙ. ܣܒܒ ܒܦܝܫܐ ܝܠܗ ܚܕ، ܡܨܬ ܐܡܪܬ، ܚܕ ܢܣܝܢܐ ܥܡܗ ܘܒܥܒܪܐ ܝܠܗ ܓܘ ܥܘܡܩܐ ܕܥܕܬܐ ܩܕ ܡܨܐ ܕܡܠܦ. ܕܘܙ. ܘܗܪ ܡܢ ܕܐܢ ܢܣܝܢܐ ܕܡܠܦܬܐ ܒܝܠܦܐ ܝܠܗ ܐܢܫܐ، ܡܠܘܦܐ ܝܠܗ ܘܒܝܠܦܐ ܝܠܗ ܗܪ ܓܘ ܕܗܝ ܥܕܢܐ. ܘܒܬܪ ܗܕܟ ܗܘܐ ܗܘܐ ܠܗ ܓܘܪܒܐ ܕܥܒܕܢ ܗܘܐ ܚܕ ܠܟܣܝܩܘܢ. ܚܕ ܛܘܪ ܨܡܡ ܠܗ ܚܫܒܬܝ ܒܘܫ ܕܘܙ ܝܠܗ. ܟܘܢܫ ܡܠܗ. ܟܘܢܫ ܡܠܗ. ܥܒܕ ܗܘܐ ܠܝ ܐܘܢ ܚܒܫܐ ܗܘܐ 400 ܚܒܪ̈ܢܐ، ܥܒܕ ܗܘܐ ܠܝ ܩܐ ܐܚܢܝ ܟܡܐ ܚܒܪ̈ܢܐ ܦܝܫܐ ܝܢܐ ܡܘܦܠܚܐ ܝܘܡܢܐܝܬ. ܝܘܡܐܝܬ. ܓܘ ܚܝܘܬܢ. ܝܥܢܝ ܓܘ ܚܝܘܬܢ ܝܘܡܝܬܐ. ܝܘܡܝܬܐ، ܗܐ. ܦܠܛ ܗܘܐ ܠܝ ܚܕ 400 ܚܒܪ̈ܢܐ ܟܬܝܒܝ ܗܘܐ ܠܝ، ܡܦܠܛܝ ܗܘܐ ܠܝ ܚܕ، ܦܠܚ ܗܘܐ ܠܝ، ܫܩܠ ܗܘܐ ܠܝ ܥܕܢܐ ܡܢܝ ܡܬܚܐ ܕܬܠܬܐ ܝܪ̈ܚܐ. ܘܒܐܢܝ ܫܢ̈ܐ ܐܚܪ̈ܝܐ ܥܒܕ ܗܘܐ ܠܝ ܚܕ، ܡܐ ܐܡܪܚ ܠܗ، ܚܕ ܠܟܣܝܩܘܢ ܠinternet. ܩܕܡܝܬܐ ܦܠܚ ܠܘܟܘܢ ܠܚܕ ܟܘܢܫ ܡܠܗ، ܘܐܗܐ ܟܘܢܫ ܡܠܗ ܒܚܒܫܐ ܝܗܘܐ ܐܢ ܚܫܚܬ̈ܐ، ܐܢ ܚܒܪ̈ܢܐ ܕܡܦܠܘܚܐ ܝܘܚ ܓܘ ܚܝܘܬܢ ܝܘܡܝܬܐ. ܘܐܢܐ ܝܗܘܐ ܩܘܪܒܝܘܬ ܟܡܐ ܐܡܪܚ 400، 400 ܚܫܚܬ̈ܐ. ܚܒܪ̈ܢܐ. ܘܐܗܐ ܟܘܢܫ ܡܠܗ ܦܝܫܠܗ ܛܒܝܥܐ ܚܕ ܟܬܒܐ؟ ܠܐ، ܠܐ ܝܠܗ ܦܝܫܐ ܛܒܝܥܐ، ܥܒܕ ܗܘܐ ܠܝ ܩܐ ܓܢܝ ܐܢܐ. ܩܐ ܓܢܘܟ ܥܒܕ ܗܘܐ ܠܝ ܩܐ ܚܒܪ̈ܘܬܐ ܡܨܠܝ ܗܘܐ ܠܝ ܡܢܗ ܚܕܟܡܐ ܓܘ ܐܝ ܥܕܢܐ ܐܝܬ ܗܘܐ website ܕܗܠܡܘܢ. ܡܨܠܝ ܠܘܟܘܢ ܡܢ، ܡܨܠܝ ܗܘܐ ܠܝ ܡܢ ܕܐܢ ܚܒܪ̈ܢܐ، ܡܢ ܕܐܢ، ܡܢ ܕܗܘ ܦܘܠܚܢܘܟܘܢ ܡܨܠܝ ܠܘܟܘܢ ܓܘ ܒܗܘ ܙܒܢܐ ܐܝܬ ܗܘܐ ܚܕ ܕܦܐ ܕܐܡܪܚ ܗܠܡܘܢ. ܗܠܡܘܢ dot، ܗܠܡܘܢ.com. ܒܣ ܡܢ ܓܢܘܟܘܢ. ܐܚܟܝ ܐܘܐ ܦܘܠܚܢܐ ܬܪܝܢܐ ܝܠܗ ܚܕ ܦܘܠܚܢܐ ܪܒܐ، ܪܒܐ ܦܪܝܫܐ ܘܦܘܠܚܢܐ ܓܘܪܐ. ܠܐ ܦܚܘܕ ܠܢ، ܡܘܕܝ ܐܡܪܚ، ܐܘܐ قاموس إلكتروني ܐܡܪܝ ܠܗ ܒܠܫܢܐ ܥܪܒܝܐ. ܟܘܢܫ ܡܠܗ ܐܠܟܬܪܘܢܝܐ. ܐܠܟܬܪܘܢܝܐ، ܗܐ. ܐܘܢ ܕܡܨܠܝ ܠܘܟܘܢ ܕܝܠܗ ܓܘ، ܦܪܝܫܐ ܝܠܗ ܓܘ ܢܘܠܐ ܐܠܟܬܪܘܢܝܐ ܝܢ ܦܪܝܫܐ ܝܠܗ ܩܐ ܟܠ ܐܢܫܐ ܕܒܥܐ ܕܚܙܐ ܠܗ، ܐܘܢ ܝܠܗ ܒܠܫܢܐ ܐܬܘܪܝܐ ܘܒܠܫܢܐ ܥܪܒܝܐ، ܒܠܫܢܐ ܐܢܓܠܣܢܝܐ. ܐܗܐ ܟܘܢܫ ܡܠܗ ܝܠܗ ܬܠܬܐ ܠܫܢ̈ܐ. ܬܠܬܐ ܠܫܢ̈ܐ. ܐܬܘܪܝܐ، ܥܪܒܝܐ ܘܐܢܓܠܝܫܝܐ. ܐܢܓܠܝܫܝܐ. ܘܐܗܐ ܝܠܗ ܦܪܝܣܐ ܓܘ، ܦܪܝܣܐ ܩܐ ܟܠ ܐܢܫܐ ܕܒܥܐ ܠinternet ܥܒܪ ܒܚܙܐ ܠܗ. ܐܘܢ ܒܚܒܫܐ ܝܠܗ ܩܘܪܒܐ ܕ12,600 ܚܒܪ̈ܢܐ. 12,600 ܚܫܚܬ̈ܐ. ܚܫܚܬ̈ܐ، ܚܒܪ̈ܢܐ، ܐܢܐ ܚܕܟܡܐ ܒܙܘܕܐ ܒܠܟܐ. ܐܘܟܝ. ܘܡܘܕܝ ܝܠܗ ܡܚܘܝܢܝܬܐ ܐܠܟܬܪܘܢܝܬܐ ܝܢ، ܡܐ ܝܠܗ ܫܡܗ، email address، email address، ܡܚܘܝܢܝܬܐ ܐܠܟܬܪܘܢܝܬܐ. www.lishani.com. www.lishani.com. ܐܘܐ ܗܠܒܬ ܒܚ ܡܢ ܕܟܪܚ إنه ܠܐ ܝܘܢ ܐܢܐ ܦܠܝܚܐ ܒܓܢܝ، ܐܢܐ ܦܠܝܚܘܢ ܐܘܐ ܓܒܐ ܕܠܫܢܐ، ܦܠܝܚܘܢ ܠܫܢܐ ܐܬܘܪܝܐ، ܠܫܢܐ ܥܪܒܝܐ. ܬܘܡܡ ܠܗ ܪܘܕܝ ܐܢܕܪܘܣ ܗܘܪܡܙ، ܗܠܒܬ ܗܘ ܝܠܗ ܚܕ ܓܘܢܩܐ، ܝܠܗ ܒܪܘܢܐ ܕܪܒܝ ܐܢܕܪܘܣ ܗܘܪܡܙ، ܒܚܫܒܬܝ ܪܒܐ ܡܢ ܒܢܝ̈ ܥܡܐ ܕܝܢ ܝܕܥܝ ܠܗ. ܝܠܗ ܚܕ ܐܡܢܐ ܡܫܡܠܝܐ، ܝܠܗ ܟܬܒܐ ܕܙܡܪ̈ܝܬܐ ܘܝܠܗ ܟܬܒܐ ܕܦܝܠܡ̈ܐ، ܝܠܗ ܡܓܪܫܢܐ ܕܦܝܠܡ̈ܐ ܗܪ ܗܕܟ، ܘܝܠܗ ܟܬܒܢܐ ܕܛܐܠܝܬܐ ܙܥܘܪ̈ܐ ܐܢܐ ܕWAH TV ܐܢ ܕܝܢ ܐܢܫ̈ܐ ܫܡܥܝ ܒܝܗ، ܝܠܗ ܚܕ ܡܒܚܢܢܘܬܐ ܩܐ ܗܡܙܡܘܬܘܢ ܒܘܬ ܡܝܩܪܐ ܐܢܕܪܘܣ ܗܘܪܡܙ. ܐܬܐ ܠܗ ܕܟܝܪܢ ܫܡܐ ܕܝܗ، ܦܐ ܚܕܟܐ ܗܘܚ ܡܕܥܢܘܬܐ ܒܘܬ ܕܝܗ. ܘܐܢܕܪܘܣ ܗܘܪܡܙ ܦܝܫܐ ܝܠܗ ܚܠܘܟ، ܐܚܘܢܐ ܕܝܡܘܟ. ܐܚܟܝ ܐܘܐ ܠܟܣܝܩܘܢ ܥܒܕ ܠܢ ܐܢܐ ܘܒܪܘܢܐ ܪܘܕܝ. ܒܪܘܢܐ ܕܚܠܘܟ، ܪܘܕܝ ܗܘܪܡܙ. ܥܠܝܡܐ ܪܘܕܝ، ܒܪܘܢܐ ܕ، ܐܘܐ ܩܪܝܐ ܝܠܗ ܠܫܢܐ ܕܐܢܓܠܝܣܢܝܐ. ܦܐ ܒܘܬ ܗܕܟܐ ܡܘܙܝܕ ܠܗ ܠܐܘܐ ܠܫܢܐ ܕܝܢ ܐܬܘܪܝܐ ܘܠܫܢܐ ܥܪܒܝܐ، ܡܘܙܝܕ ܠܗ ܠܫܢܐ ܕܐܢܓܠܝܣ، ܘܐܘ ܥܒܕ ܠܗ ܐܘܐ ܡܘܨܠܐ ܠܗ ܓܘ، ܡܘܨܠܐ ܠܗ ܓܘ internet، ܐܘ ܥܒܕ ܠܗ تصميم ܐܘܐ موقع، ܐܘܐ website. ܪܒܐ ܨܦܝܝ، ܝܥܢܝ ܐܝܟ ܦܪܡܬܝ ܐܚܬܘܢ ܬܪܝ ܦܪ̈ܨܘܦܐ ܝܬܘܢ ܦܠܝܚܐ ܠܐܗܐ ܟܘܢܫ ܡܠܐ ܐܠܟܬܪܘܢܝܐ. ܡܢ ܓܒܐ ܕܝܘܟܘܢ ܝܗܘܐ ܠܫܢܐܝܬ، ܠܫܢܐ ܐܬܘܪܝܐ ܘܥܪܒܝܐ، ܘܥܠܝܡܐ ܡܝܩܪܐ ܪܘܕܝ ܡܘܨܠܐ ܠܗ ܐܦ ܐܢܓܠܝܫܝܐ ܥܡܝܗܝ، ܘܐܘܢ ܦܠܚ ܠܗ ܩܐ ܒܐܘܪܚܐ ܕܚܫܘܒܐ ܝܢ computer، ܘܡܘܨܠܐ ܠܗ ܓܘ ܢܘܠܐ ܕinternet ܐܝܟ ܚܕ ܡܢ ܦܬܘܬ̈ܐ ܐܚܪ̈ܢܐ ܕinternet ܩܕ ܦܐܫ ܡܘܦܠܚܐ ܘܡܘܫܟܚܐ ܒܬܠܬܢܝ ܕܐܢܝ ܠܫܢ̈ܐ. ܐܝܟ ܕܝܕܥܚ، ܐܢܝ ܚܫܘܒ̈ܐ ܠܝܬܢ ܓܘܗ ܐܬܘܬ̈ܐ ܕܠܫܢܐ ܐܬܘܪܝܐ، ܠܐ ܝܠܗ ܣܢܝܩܬܐ ܕܗܘܐ ܠܘܟ ܚܕ ܚܘܪܙܐ ܕܠܫܢܐ ܐܬܘܪܝܐ ܕܡܨܠܬ ܓܘܗ. ܐܝܟ ܕܝܘܢ ܦܪܡܐ، ܗܪ ܓܘ ܕܐܗܐ program ܝܢ ܓܘ ܕܐܗܐ ܚܘܪܙܐ ܕܐܗܐ ܟܘܢܫ ܡܠܐ، ܦܬܚܬ ܠkeyboard، ܠܐܢܝ ܠܘܚܐ ܕܐܬܘܬ̈ܐ. ܦܬܚܬ، ܦܬܚ ܩܕܡܝܬܐ، ܦܬܚ ܐܝܟ ܕܦܬܚ ܠܫܢܝ .com ܚܨܘܢ ܐܬܘܬ̈ܐ ܐܬܘܪ̈ܝܐ. ܬܡܐ. ܒܕܝܫܬ ܠܗ ܝܠܗ ܬܪܘܩܬܐ ܕܠܫܢܐ ܐܬܘܪܝܐ، ܘܬܡܐ ܒܦܠܛܐ ܠܘܚܐ ܕܐܬܘܬ̈ܐ ܩܡ ܬܡܐ. ܬܡܐ ܓܒܐ ܐܢܫܐ ܐܬܘܬ̈ܐ ܕܒܥܐ. ܒܣܡܐ ܓܢܘܟ. ܐܗܐ ܡܕܥܢܘܬܐ ܛܝܡܢܬܐ ܝܗܘܐ ܓܘ ܚܩܠܐ ܕܠܫܢܐ. ܘܡܢ ܒܬܪ ܐܬܐ ܠܘܟܘܢ ܠܐܬܪܐ ܕܣܘܝܕܢ، ܠܡܠܟܘܬܐ ܕܣܘܝܕܢ، ܐܡܝܪܘܟܘܢ ܡܢ ܩܕܡ ܬܪܝ ܫܢ̈ܐ ܐܬܐ ܠܘܟܘܢ ܠܐܟܐ. ܠܐܟܐ ܡܘܕܝ ܝܠܗ ܫܘܠܘܟܘܢ، ܝܥܢܝ ܡܢ ܒܬܪ ܐܬܐ ܠܘܟܘܢ ܠܐܟܐ ܡܘܕܝ ܝܬܘܢ ܦܠܝܚܐ، ܡܘܕܝ ܝܬܘܢ ܥܒܝܕܐ؟ ܗܠܒܬ ܐܝܓܗ ܕܝܠܗ ܐܢܫܐ ܡܫܢܘܝܐ ܡܢ ܐܬܪܐ ܠܐܬܪܐ، ܡܢܕܝ ܩܕܡܝܐ ܕܠܙܡ ܥܒܕ ܠܗ، ܕܝܠܗ ܐܢܢܩܝܐ ܓܘ ܚܝܘܬܐ ܝܠܗ ܝܠܦܬܐ ܕܠܫܢܐ. ܒܘܬ ܗܕܟܐ ܫܘܪܐ ܠܝ ܚܫܐ ܩܪܝܐ ܠܫܢܐ ܕܐܗܐ ܐܬܪܐ ܕܝܢ ܚܝܐ ܓܘܗ ܕܝܗ. ܘܡܢ ܒܬܪ ܚܫܝܬܐ ܕܦܝܫܬܝ ܐܢܐ ܠܐܟܐ، ܦܠܛ ܠܗ ܐܠܝ ܫܘܠܐ، ܝܥܢܝ ܐܝܟ ܫܘܠܐ، ܗܝ ܡܩܪܝܬܐ ܕܠܫܢܐ ܝܡܝܐ، ܠܫܢܐ ܐܬܘܪܝܐ، ܓܘ ܡܕܪܫܝܬܐ ܕܣܘܝܕ. ܘܐܝܐ ܚܫܝܬܐ ܘܚܕܟܐ تقريبا ܕܝܢ ܡܩܪܘ ܠܫܢܐ ܕܝܡܐ ܡܢ ܩܪܝܬܝ ܐܢܐ ܩܐ ܠܫܢܐ ܣܘܝܕܝܐ. ܡܘܬܚܪܐ ܝܘܚ ܓܘ ܚܘܪܙܐ ܦܪܝܫܐ ܕܝܢܐ ܛܒܝܥܐ ܠܐܟܐ ܝܢ ܫܩܝܠܐ ܡܢ ܡܠܟܘܬܐ ܕܣܘܝܕܢ، ܩܕ ܓܘ ܩܢܘܢܐ ܝܢ ܢܡܘܣܐ ܕܐܬܪܐ ܕܣܘܝܕܢ، ܟܠ ܚܕ ܦܪܨܘܦܐ ܐܝܬܠܗ ܙܕܩܐ ܕܩܪܐ ܠܫܢܐ ܐܡܗܝܐ. ܘܐܦ ܐܚܢܢ ܐܝܟ ܐܬܘܪ̈ܝܐ ܐܝܬܠܢ ܙܕܩܐ ܕܩܪܚ ܠܫܢܐ ܐܬܘܪܝܐ ܓܘ ܟܠ ܡܕܪܫܝܬܐ ܕܐܬܪܐ، ܡܢ ܣܕܪܐ ܩܕܡܝܐ ܗܠ ܣܕܪܐ 12، ܐܢܝ ܒܚܒܫܐ ܝܢܐ ܐܢܝ ܬܠܬܐ ܡܫܩܠ̈ܐ ܕܝܘܠܦܢܐ ܓܘ ܡܕܪܫܝܬܐ. ܘܐܚܬܘܢ، ܚܕ ܡܢ ܫܘܠܘܟܘܢ، ܝܥܢܝ، ܡܨܚ ܕܐܡܪܚ ܕܐܗܐ ܡܢܬܐ ܡܢ ܕܐܢܘܟܘܢ، ܒܪܚܫܘܬܘܢ ܐܚܬܘܢ ܡܕܪܫܬܐ ܐܝܟ ܝܠܘܦ̈ܐ ܩܕ ܝܠܦܝܬܘܢ ܠܫܢܐ ܕܐܗܐ ܐܬܪܐ. ܘܚܕܐ ܡܢܬܐ ܝܠܗ ܩܕ ܐܚܬܘܢ ܒܪܚܫܘܬܘܢ ܠܐܢܝ ܡܕܪܫܝܬܐ ܕܥܠܝܡ̈ܐ ܘܝܠܕ̈ܐ ܘܒܢܬ̈ܐ ܕܝܢ، ܘܡܠܘܦܘܬܘܢ ܠܫܢܐ ܐܬܘܪܝܐ، ܠܫܢܐ ܕܝܡܐ. ܗܠ ܟܡܐ ܝܠܘܦ̈ܐ ܐܬܘܪ̈ܝܐ ܐܝܬܠܘܟܘܢ ܐܕܝܘܡ ܝܘܡܐ ܝܘܡܢܐ ܩܕ ܡܠܘܦܘܬܘܢ ܠܫܢܐ ܐܬܘܪܝܐ؟ ܐܕܝܢܐ ܒܐܬܝܐ ܟܣܠܝ ܦܠܛܝ ܡܢ 60 ܠ70 ܝܠܘܦ̈ܐ. ܗܠܒܬ ܐܢܐ ܠܐ ܝܢܐ ܟܠܝܗܝ ܒܢܘܢ̈ܐ ܕܡܠܬܢ ܕܝܢܐ ܚܝܢ̈ܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܚܘܕܐ. ܠܐ ܝܢܐ ܟܠܝܗܝ ܡܫܕܘܪܐ ܒܢܘܢ̈ܝܗܝ. ܐܢܐ ܦܠܛܝ ܒܠܟܐ ܩܘܪܒܐ ܗܠ 150. ܝܠܘܦ̈ܐ، ܝܢ ܥܠܝܡ̈ܐ ܘܥܠܝܡܬ̈ܐ، ܝܢ ܫܒܪ̈ܐ. ܐܕܝܢܐ ܡܫܕܘܪܐ ܒܢܘܢ̈ܐ ܦܠܛܝ ܗܠ 70 ܝܠܘܦ̈ܐ ܒܐܬܝܐ. ܝܥܢܝ ܐܝܟ ܕܗܘ ܦܪܡܐ ܩܕ ܠܐ ܝܢܐ ܟܠܝܗܝ ܐܬܘܪ̈ܝܐ ܚܝܢ̈ܐ ܕܠܐܟܐ، ܕܐܗܐ ܡܕܝܢܬܐ ܝܢ ܕܐܗܐ ܐܘܚܕܢܐ. ܠܐ ܝܢܐ ܟܠܝܗܝ ܡܓܘܒܝܐ ܝܢ ܛܠܝܒܐ ܕܩܪܝ ܠܫܢܐ ܐܡܗܝܐ، ܠܫܢܐ ܐܬܘܪܝܐ. ܝܥܢܝ ܐܝܬܠܢ ܒܘܫ ܪܒܐ ܝܠ̈ܐ ܘܒܢܬ̈ܐ، ܒܣ ܟܠܝܗܝ ܠܐ ܝܢܐ ܒܩܪܝܐ. ܒܣ ܐܚܬܘܢ ܐܝܬܠܘܟܘܢ ܝܠ̈ܐ ܘܒܢܬ̈ܐ ܓܘ ܟܠܣܐ ܕܝܘܟܘܢ، ܝܢ ܓܘ ܣܕܪܐ ܕܡܩܪܝܘܬܘܢ، ܗܠ 60 ܝܢ 70 ܒܝܠ ܝܠ̈ܐ ܘܒܢܬ̈ܐ. ܘܐܢܝ ܝܠ̈ܐ ܘܒܢܬ̈ܐ ܡܢ ܟܡܐ ܫܢ̈ܐ ܝܢܐ ܘܗܠ ܟܡܐ؟ ܐܢܐ ܝܢܐ ܡܢ 7 ܫܢ̈ܐ ܗܠ 15 ܝܢ 16، ܐܢܝ ܕܝܢܐ ܟܠܣ 8، 9. ܝܥܢܝ ܡܩܪܘܝܬܘܢ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܕܬܫܥܐ، ܡܨܚ ܕܐܡܪܚ 8، 9. ܟܕ ܝܠܗ ܡܕܪܫܬܐ ܫܪܘܝܬܐ، ܐܢ ܐܫܬܐ ܫܢ̈ܐ ܩܕܡܝܐ، ܘܡܕܪܫܬܐ ܡܨܥܝܬܐ، ܐܢ ܐܟܐ ܓܘ ܐܬܪܐ، ܓܘ ܕܐܗܐ ܐܬܪܐ. ܣܘܝܕܢ. ܐܘܟܝ. ܘܐܢ ܝܠܘܦ̈ܐ ܕܝܬܘܢ ܡܩܪܘܝܐ ܠܗ، ܡܘܕܝ ܝܬܘܢ ܡܩܪܘܝܐ؟ ܡܩܪܘܝܐ ܝܬܘܢ ܟܬܒܬܐ ܘܩܪܝܬܐ ܘܗܡܙܡܬܐ، ܝܢ ܒܣ ܗܡܙܡܬܐ ܒܠܚܘܕ؟ ܟܠܢܐܝܬ ܡܩܪܘܝܐ ܝܘܚ. ܗܠܒܬ ܐܢܐ ܓܗ ܐܬܐ ܠܝ ܠܐܟܐ، ܚܫܒܝ ܬܦܩ ܠܝ ܡܕܒܪܢܐ ܕܚܕ ܡܕܪܫܬܐ، ܐܢܝ ܕܝܠܗ ܒܘܫ ܓܘܪܬܐ ܐܟܐ، ܒܘܫܝܘܬܐ ܒܘܫ ܓܘܪܬܐ ܕܝܠܘܦ̈ܐ ܕܝܗ. ܗܘ ܛܠܒ ܠܗ ܡܢܝ ܕܡܩܪܝܢ ܠܫܢܐ ܐܬܘܪܝܐ، ܦܝܫܝ ܟܬܝܒܐ ܒܐܬܘܬ̈ܐ ܣܘܝܕܝܐ ܝܢ ܐܢܓܠܣܢܝܐ، ܠܬܝܢܝܐ. ܐܢܐ ܐܡܝܪܝ ܐܢܐ ܗܘ ܡܢܕܝ ܠܐ ܥܒܕܢ ܣܒܒ ܐܘܐ ܝܠܗ ܚܕ ܡܢܕܝ، ܐܢܐ ܒܚܫܒܬܝ، ܝܥܢܝ ܒܚܫܒܬܝ ܐܢܐ ܘܬܚܡܢܬܝ ܠܐ ܝܠܗ ܨܦܝܝ ܩܐ ܕܝܝ ܘܩܐ ܡܠܬ ܕܝܝ. ܐܡܝܪܗ ܐܚܢܝ ܝܥܢܝ ܡܚܫܘܚܐ ܗܕܟܐ، ܐܢ ܐܝܬܠܘܟ ܐܝܐ ܕܚܕ ܡܢܕܝ ܕܡܨܬ ܥܒܕܬ ܠܗ ܒܘܫ ܨܦܝܝ، ܐܚܢܝ ܒܬ ܗܘܚ ܚܕܝܐ. ܗܐ، ܡܚܫܚܬܐ ܕܐܗܐ ܡܕܒܪܢܐ ܕܐܝ ܡܕܪܫܬܐ ܝܗܘܐ ܩܕ ܠܫܢܐ ܐܬܘܪܝܐ ܦܐܫ ܟܬܝܒܐ ܘܩܪܝܐ ܒܐܬܘܬ̈ܐ ܠܬܝܢܝܐ. ܐܘܐ ܠܐ ܗܘܐ ܗܕܟܐ، ܝܥܢܝ ܠܐ ܗܘܐ ܢܝܫܐ، ܠܐ ܗܘܐ ܢܝܫܐ. ܐܘܐ ܒܥܐ ܚܝܢ̈ܐ ܕܝܢ ܠܐܟܐ ܕܗܡܙܡܝ ܐܘ ܫܩܠܝ ܒܐܘܐ ܠܫܢܐ. ܦܐܘܐ ܠܐ ܝܕܥ ܕܐܝܬܠܢ ܠܫܢܐ ܘܡܨܚ ܡܩܪܚ ܠܗ، ܐܝܬܠܢ ܐܬܘܬ̈ܐ ܐܘܐ ܠܐ ܝܕܥ ܕܐܝܬܠܢ ܐܬܘܬ̈ܐ ܕܓܢܢ، ܐܝܬܠܢ ܡܨܝܬܐ ܕܡܩܪܚ. ܐܝܘܐ، ܘܠܐ ܚܕ ܡܒܬܪ ܬܘܒܐ ܠܢ ܡܚܕܕܐ، ܘܐܡܝܪܝ ܐܢܐ ܡܬܓܒܪܢ، ܐܢܐ ܡܨܢ ܡܩܪܝܢ ܠܫܢܐ ܕܝܢ ܐܬܘܬ̈ܐ ܕܓܢܢ. ܒܣܡܐ ܓܢܘܟ. ܬܦܩ ܠܝ ܒܪܒܝ ܡܝܟܐܝܠ ܡܡܘ، ܗܘ ܝܠܗ ܚܝܢܐ ܕܚܕ ܡܕܝܢܬܐ ܚܕܟܐ، ܡܕܝܢܬܐ ܕܝܘܢܫܘܦܝܢܓ ܪܚܩܐ ܡܐܟܐ. ܐܘܐ ܟܕ ܥܒܝܕܐ ܝܠܗ ܚܕ ܩܘܪܒܐ ܕܒܚܫܒܬܝ ܐܪܒܥܐ ܝܢ ܚܡܫܐ ܟܬܒ̈ܐ. ܐܝܬܠܗ ܚܕ ܫܝܫܠܬܐ ܕܟܬܒ̈ܐ. ܟܬܒ̈ܐ ܪܒܐ، ܪܒܐ، ܪܒܐ ܨܦܝܝ ܥܒܝܕ ܠܗ ܒܚܦܨܠܗ، ܝܥܢܝ ܕܚܫܚܐ ܩܐ ܚܝܢ̈ܐ ܝܠܘܦ̈ܐ ܐܟܐ ܕܝܢܐ ܒܪܝܐ ܐܟܐ ܓܘ ܐܬܪܐ ܕܣܘܝܕ، ܝܢ ܕܝܢܐ ܚܝܢ̈ܐ ܠܐܟܐ. ܥܒܝܕ ܠܗ ܗܪ ܒܘ ܫܒܝܠܐ ܕܡܩܪܝ ܓܘ ܐܬܪܐ ܕܣܘܝܕ ܠܫܢܐ ܣܘܝܕܝܐ. ܪܒܝ ܡܝܟܐܝܠ ܡܡܘ ܐܝܬܠܗ ܢܣܝܢܐ ܕܝܬܝܪ ܡܢ 30 ܫܢ̈ܐ ܓܘ ܚܩܠܐ ܕܡܠܦܬܐ ܕܠܫܢܐ ܐܬܘܪܝܐ، ܘܡܕܟܪܘܟܘܢ، ܛܒܝܥܐ ܝܠܗ ܘܦܪܝܣܐ ܝܠܗ ܚܕܐ ܫܝܫܠܬܐ ܕܟܬܒ̈ܐ ܕܦܝܫܝ ܡܘܦܠܚܐ ܩܐ ܡܩܪܝܬܐ ܕܠܫܢܐ ܐܬܘܪܝܐ، ܘܐܢܝ ܟܬܝܒܐ ܝܢܐ ܒܚܕܐ ܐܘܪܚܐ ܕܪܝܬܐ ܕܒܠܚܡܐ ܝܠܗ ܡܢ ܐܗܐ ܕܪܐ ܘܐܗܐ ܕܘܟܬܐ، ܟܕ ܐܗܐ ܐܘܪܚܐ ܕܡܩܪܝܬܐ ܒܓܘܓܐ ܝܠܗ ܒܐܗܐ ܐܘܪܚܐ ܕܪܝܬܐ ܕܡܩܪܘܝܐ ܝܢܐ ܠܫܢܐ ܣܘܝܕܝܐ ܘܠܫܢ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܡܘܪܕܢܐ ܕܐܗܐ ܙܒܢܐ. ܟܕ ܝܕܥܚ ܐܝܬܠܢ ܟܬܒ̈ܐ ܕܡܩܪܝܬܐ ܕܠܫܢܐ ܡܢ ܙܒܢ̈ܐ ܥܒܝܪ̈ܐ، ܒܣ ܐܝܟ ܕܝܕܥܚ ܙܒܢ̈ܐ ܡܫܚܠܘܦܐ ܝܢܐ ܘܕܘܟܬܐ ܡܫܚܠܘܦܐ ܝܠܗ، ܩܐ ܟܠ ܕܘܟܬܐ ܘܟܠ ܙܒܢܐ ܣܢܝܩܬܐ ܝܠܗ ܕܗܘܐ ܠܗ ܟܬܒ̈ܐ ܕܒܠܚܡܐ ܝܢܐ ܥܡ ܕܐܗܐ ܙܒܢܐ. ܘܚܘܒܢ ܘܐܝܩܪܢ ܘܩܘܒܠܛܝܒܘܬܢ ܩܐ ܟܠܗ ܕܐܢܝ ܣܦܪ̈ܐ ܐܬܘܪ̈ܝܐ ܘܟܬܒ̈ܐ ܐܬܘܪ̈ܝܐ ܘܐܦ ܡܠܦܢ̈ܐ ܘܝܠܘܦ̈ܐ ܐܬܘܪ̈ܝܐ ܐܢܝ ܕܝܢܐ ܚܦܘܛܐ ܝܢܐ ܒܟܠ ܐܘܪ̈ܚܬܐ ܩܐ ܚܡܝܬܐ ܕܐܗܐ ܠܫܢܢ، ܐܗܐ ܠܫܢܢ ܕܚܘܡܝܐ ܝܘܚ ܡܢ ܐܠܦ̈ܐ ܕܫܢ̈ܐ ܘܐܝܬܠܢ ܣܒܪܐ ܕܠܐ ܬܠܩ ܒܕܥܬܝܕ. ܗܠܒܬ ܡܐܟ ܕܐܡܝܪܘܟ ܩܘܒܠܛܝܒܘܬܐ ܓܘܪܬܐ ܩܐ ܪܒܝ ܡܝܟܐܝܠ ܡܡܘ، ܣܒܒ ܗܘ ܕܩܐܡ ܒܗܕܟܐ ܫܘܠܐ ܝܠܗ ܫܘܠܐ ܐܘܡܬܢܝܐ، ܦܪܝܫܐܝܬ ܓܘ ܡܠܬ ܕܝܢ، ܣܒܒ ܠܝܬܠܢ ܚܕ ܫܘܬܐܣܐ ܕܗܘܐ ܣܢܕܢܐ ܩܐ ܗܘ ܐܢܫܐ ܕܒܥܐ ܕܦܠܚ ܚܕ ܦܘܠܚܢܐ ܐܝܟ ܕܐܘܐ ܐܘܡܬܢܝܐ. ܝܥܢܝ ܥܒܝܕܐ ܝܠܗ ܒܚܫܒܬܝ ܫܩܠܬܐ ܝܠܗ ܥܕܢܐ ܡܢܗ ܘܪܚܬܐ ܝܠܗ، ܥܒܝܕܐ ܝܠܗ ܡܢ ܓܒܐ ܟܣܦܢܐܝܬ، ܙܘܙܢܐܝܬ، ܥܒܝܕܐ ܝܠܗ ܡܢ ܓܒܐ ܕܓܢܗ ܒܚܫܒܬܝ ܐܗܐ ܫܘܠܐ. ܗܘܐ ܒܣܝܡܐ ܪܒܐ ܘܛܥܢܢ ܡܢܬܘܟ ܡܢ ܕܝܗ، ܘܗܠܒܬ ܐܝܬܠܢ ܐܢܫ̈ܐ ܐܚܪ̈ܢܐ ܦܠܚܝ ܓܘ ܕܐܘܐ. ܦܫܡܬܐ ܓܘܪܬܐ ܒܘܫ ܗܝܘܬܐ ܕܫܘܠܢ̈ܐ ܡܪܕܘܬܢܝ̈ܐ، ܐܢ ܗܘܝ ܐܡܢ̈ܐ، ܐܢ ܗܘܝ ܝܘܠܦܢ̈ܐ، ܐܢ ܗܘܝ ܛܒܥܝܬ̈ܐ ܘܟܬܒ̈ܐ، ܦܝܫܐ ܝܢܐ ܡܘܪܚܛܐ ܒܚܘܦܛ̈ܐ ܦܪܨܘܦܝ̈ܐ. ܘܐܚܢܢ ܣܢܝܩܐ ܝܘܚ ܕܒܢܝ̈ ܐܘܡܬܢ ܫܪܟܝ ܓܘ ܫܘܬܐܣ̈ܐ، ܘܕܗܘܐ ܠܢ ܫܘܬܐܣ̈ܐ ܚܝܠܢ̈ܐ ܕܐܢܝ ܕܐܝܬܢ ܣܢܕܬܐ ܡܢ ܒܢܝ̈ ܐܘܡܬܢ، ܩܕ ܐܢܝ ܫܘܬܐܣ̈ܢ ܣܢܕܝ ܠܐܡܢ̈ܢ، ܣܢܕܝ ܠܟܬܝܒܝܬ̈ܢ، ܣܢܕܝ ܠܛܒܥܝܬ̈ܢ، ܩܕ ܡܨܚ ܕܐܙܠܚ ܠܩܕܡܐ ܐܝܟ ܚܕܐ ܐܘܡܬܐ ܡܘܪܕܢܬܐ. ܟܕ ܠܝܬ ܠܢ ܚܕ ܐܬܪܐ ܕܓܢܢ ܩܕ ܗܘܐ ܠܢ ܐܢܝ ܫܘܬܐܣ̈ܐ ܐܝܟ ܟܠܗ ܐܬܪ̈ܘܬܐ، ܒܣ ܐܚܢܢ ܒܘܪܒܙܐ ܘܬܠܝܩܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܘܠܐ ܝܠܗ ܕܒܢܚ ܗܕܟܐ ܫܘܬܐܣ̈ܐ، ܘܠܐ ܝܠܗ ܠܟܠ ܒܢܝ̈ ܐܘܡܬܢ ܩܕ ܗܝܪܝ ܓܘ ܕܐܢܝ ܫܘܬܐܣ̈ܐ. ܐܚܢܝ ܠܐ ܝܠܗ ܚܕ ܫܘܬܐܣܐ، ܝܠܗ ܠܐ ܝܠܗ ܚܕ ܦܪܨܘܦܐ، ܝܠܗ ܟܠܗ ܦܪܨܘܦܐ ܕܒܢܝ̈ ܐܘܡܬܢ، ܒܘܫ ܗܝܘܬܐ ܕܦܪܨܘܦܐ ܕܒܢܝ̈ ܐܘܡܬܢ ܓܪܓ. ܒܣ ܥܠܬܐ ܕܦܫܡܬܐ ܪܒܝ ܣܡܝܪ ܕܐܡܪܚ ܠܗ، ܡܚܕܝ ܠܗ ܕܝܬܐ ܓܘ ܟܠܗ ܡܠܬܐ ܝܡܪܝ، ܐܘ ܓܘܢܐ ܕܡܪܕܘܬܐ ܕܟܠ ܡܠܬ ܝܠܗ ܐܡܢܐ ܕܝܗ. الوجه الحضاري لأي أمة هو فنها. ܝܥܢܝ ܐܢܬ ܒܬ ܡܙܕܬ ܡܪܕܘܬܐ ܕܝܘܟ ܡܙܕܬ ܒܐܡܢܐ ܕܝܘܟ، ܟܡܐ ܝܠܗ ܕܪܓܐ ܕܐܡܢܐ ܕܝܘܟ ܥܠܝܐ، ܡܥܢܐ ܝܘܬ ܐܢܫܐ ܡܘܪܕܢܐ، ܐܢܫܐ ܝܠܝܦܐ. ܗܕܟ ܝܠܗ. ܐܚܢܝ ܠܐ ܝܘܚ ܐܘ اهتمام، ܐܝ ܝܨܝܦܘܬܐ ܩܐ ܐܡܢܐ ܕܝܢ، ܐܢ ܗܘܝ ܟܬܒ̈ܐ، ܐܢ ܗܘܝ ܙܡܪ̈ܐ، ܐܢ ܗܘܝ ܡܘܣܝܩܘܪ̈ܐ، ܐܢ ܗܘܝ ܪ̈ܫܡܐ، ܐܢ ܗܘܝ ܡܠܚܡܢ̈ܐ ܕܟܬܒ̈ܐ، ܐܢ ܗܘܝ، ܠܐ ܝܢܐ ܫܩܝܠܐ ܚܩܘܬܐ ܒܚܕ ܓܗܐ. ܐܝܬܠܢ ܣܒܪܐ ܕܐܗܐ ܡܢܕܝ ܒܬ ܦܐܫ ܕܪܝܫܐ ܒܕܥܬܝܕ ܩܘܪܒܐ ܓܘ ܫܘܬܐܣܢ ܘܐܬܘܪ̈ܝܐ ܩܕ ܟܠܢ، ܠܐ ܗܪ ܫܘܬܐܣ̈ܐ، ܟܠ ܒܢܝ̈ ܥܡܢ ܩܕ ܒܬ ܚܦܛܝ ܕܬܡܡܚ ܠܐܗܐ ܘܠܝܬܢ ܐܝܟ ܚܕܐ ܐܘܡܬܐ ܡܚܕ ܡܘܕ ܚܝܪܝ.